ສະບາຍດີພີ່ນ້ອງ ສະບາຍດີທຸກຄົນ. ຫຼັງຈາກມື້ກ່ອນໄປຂຸດກົບພີ່ນ້ອງ ສະບາຍດີ ສະບີດາຍ. ມື້ນີ້ໄປຫາໝາກຫອຍເຮືອ ເອື້ອຍໄປຫາກັບສາວລອຍກັບສາວແປ ໝານພີ່ນ້ອງເອີຍ. ມື້ນີ້ເຮົາກໍຈັດທີມງານຜູ້ຊາຍພີ່ນ້ອງເອີຍ ສາມສາມ ມື້ນີ້ນະ ສາມສາມ ຜູ້ຊາຍສາມ ຜູ້ຍິງສາມ ຜູ້ໃດຊິໄດ້ຫຼາຍກວ່າກັນ. ແຕ່ວ່າເຮົາກໍອາດຈະບໍ່ສູ້ເອື້ອຍດອກ ແຕ່ລະປີກໍຫາຫອຍເຮືອນະ ມາຕົ້ມກິນນຳເອື້ອຍຄືເກົ່າ. ໄປສອນມວຍເນາະ ຂຸດງູ ຄືສຽມສັ້ນເດີ ສຸພາບຜູ້ຂຸດງູ. ໄປພີ່ນ້ອງ ດຽວໄປເບິ່ງ ໄປລໍລຸ້ນມານຳກັນພີ່ນ້ອງ ຊິໄດ້ຫຼືບໍ່. ໝາກຫອຍເຮືອຊ່ວງນີ້ກໍຢູ່ໃນຮູພຸ້ນແຫຼະ ມັນໜາວ ນອນຢູ່ໃນຮູ. ຈັກ ຄັນໄດ້ກໍຊິເອົາມາຜິງໄຟ. ອໍ ໂທ້ ຂຸດໝາກຫອຍເຮືອຕ້ອງຫາຫົວໂພນພີ່ນ້ອງ ຫົວໂພນທີ່ວ່າມີຮູປວກ ເພາະວ່າໝາກຫອຍເຮືອຊ່ວງຍາມແລ້ງ ວິດລະດູຝົນແລ້ວ ມັນກໍເຂົ້າຢູ່ໂກນ ເຂົ້າຢູ່ຮູ. ດຽວເຮົາຫາເລາະເບິ່ງພີ່ນ້ອງ ເຫັນຮູງາມໆ ຮູເໝາະໆ ກໍຊິທຳການຂຸດເບິ່ງ. ຫາໝາກຫອຍເຮືອນີ້ມີຄວາມສ່ຽງແດ່ຈັກໜ້ອຍພີ່ນ້ອງ ເພາະວ່າໝ່ອງໝາກຫອຍເຮືອຢູ່ ສ່ວນຫຼາຍກໍຊິເປັນບ່ອນງູຢູ່. ໄອ້ກ້ອຍລະບໍ່ຈັກທຳລາຍໝາກຫອຍເຮືອ ໃຍແມງມຸມຢູ່ໃນກ່ອນລະ ໃຍໝາກຫອຍເຮືອ. ແມ່ນບໍ່? ໃຍແມງມຸມນັ້ນນີ້ ແຕ່ເບິ່ງວ່າຊິເອົາອອກມາໝົດເດ້ ໃຍແມງມຸມ. ມັນເຫຼືອມເນາະ ແຕ່ວ່າຢູ່ຫັ້ນນະ ໝາກຫອຍເຮືອຕົວນີ້ ແມ່ນ. ເອົ້າ ສະຫຼຸບວ່າອ້າຍບໍ່ຮູ້ຈັກຫຼືຜູ້ໃດ? ນ້ຳລາຍໝາກຫອຍເຮືອດີ ນີ້ແທນບໍ່ແມ່ນບໍ່? ເຫັນແລ້ວພີ່ນ້ອງ ໝາກແລກ ໝາກແລກແຮງໝານ. ເອົາ ອີຫຍັງກິນມັນ? ເອົານີ້ ບໍ່ ກໍຕ້ອງມັນອອກ ເດ້ນີ້ ຮອຍນົກກິນ. ມັນຈະຂີ້ນົກ. ໂອ້ ເຫັນແຕ່ຮອຍເຂົາເຈົ້າຂຸດມັນພີ່ນ້ອງເອີຍ. ເລິກປານຫຍັງ? ຂຸດຊ່ວງຍາມແລ້ງ. ຄັນຂຸດຍາມຝົນ ຢ້ານຝົນຮຳ ກໍເລີຍຂຸດຍາມແລ້ງ. ໝານສົມຄຳລ່ຳລືອີ່ຫຼີ. ພໍ້ອີກແລ້ວ. ປາດໂທ້ ເອື້ອຍໄດ້ສອງໝາກແລ້ວພີ່ນ້ອງ. ເຮົາໄດ້ໝາກຫອຍເຮືອເນົ່າໝາກໜຶ່ງ. ໃນກາງເດີ່ນກໍມີເນາະ. ບໍ່ ມັນຢູ່ແປນ ບໍ່ຢູ່. ຊຸມເຮົາເຂົ້າໄປຜິດບ່ອນ. ຕອນນີ້ນຳໄປແລ້ວສອງໝາກຕໍ່ສູນ. ອັນນີ້ເຄີຍເຫັນງູລຳທານລອຍເຂົ້າມາຮູຕົວນີ້ ຕອນມາຫາຫຍັງກາງຄືນ. ລອຍຮູແບບນີ້ມີຢູ່ນີ້. ເຂົ້າບໍ່ໄດ້ຕິ? ເບິ່ງດູ ທໍລະນີວິທະຍາ. ບໍ່ ບໍ່ເຂົ້າ. ແຮກໝານ. ເຫັນຫອຍເຮືອແລ້ວພີ່ນ້ອງ ໝາກແລກແຮກໝານ. ເຄາະຫາແລ້ວເຫັນ ຈະເອົາອອກມາແລ້ວບັດນີ້. ນີ້ເຄຍອອກມາເລີຍ. ໄດ້ບໍ່? ໄດ້ມາຈົກນ້ຳ. ໃຫ້ບ່າວແອັກຈົກບໍ່ໄດ້ເດ້ ບໍ່ທັນໄດ້ມີລູກມີເມຍ. ກໍດີ ກໍດີ. ອໍ ຜູ້ບໍ່ມີລູກມີເມຍແລ້ວເນາະ ຈັ່ງຈົກ ບໍ່ມີຫຍັງຫ່ວງແລ້ວ. ເບິ່ງ ພີ່ນ້ອງຈົກລອງເບິ່ງ. ສາວລອຍຜູ້ບໍ່ທັນໄດ້ແຕ່ງງານ ຜູ້ບໍ່ມີໃຜເປັນຫ່ວງ. ບໍ່ຈົກ ຢ່າເບິ່ງຊິເອົາ. ຢ່າ ສຽວ ເວົ້າຫຍອກມັນວ່າຊິເຮັດອີ່ຫຼີ ຄົນມັນຫຼາຍ. ຍົກມັນມີງູນະ. ເບິ່ງຊິເກາະເອົາຫາ ຄົນມັນຫຼາຍ. ເບິ່ງ ອັນນີ້ເຄຍໃຫ້ບໍ່? ເຫັນຢູ່ມັນນີ້. ບໍ່ເຫັນແລ້ວ ເສຍແລ້ວ ເສຍແລ້ວ. ເກັບອອກມາ ບໍ່ໄດ້ເອົາກາວມາເດດ ມາຕິດເອົາເນາະ. ຖ້າມັນແທບອັນນັ້ນ ມັນເອົາມາເຫຼັກເກາະເອົາ. ໄດ້ຍ້ອນເຫຼັກອັນຂີ້ໝ້ຽງນີ້ແຫຼະເນາະ ເນາະ ເຫຼັກຂີ້ໝ້ຽງເຄາະເອົາ. ເຫັນແລ້ວພີ່ນ້ອງເອີຍ. ນີ້ງານກໍໄດ້ ເອົາໜ້ອຍດຽວ. ໂອ້ຍ ໜ້ອຍດຽວ. ກິ້ວເອົາຄົນ ຈົກເອົາໄປເດ້. ມັນຂຶ້ນມາຮອດຂະໜາດນີ້ ຜູ້ໃຈລອຍກໍຈະຈົກຢ່າງດຽວ. ນະ ຈົກເອົາກໍໄດ້ ມັນຂຶ້ນຮອດເທິງນັ້ນນະ. ນີ້ນະ ມັນຂຶ້ນຮອດເທິງນະ. ບໍ່ເອົາລົດກູ້ໄພມາຈອດຖ້າໃກ້ ໆ. ບໍ່ ຈົກເອົາກໍໄດ້ ກໍມັນຂຶ້ນມາຮອດເທິງນັ້ນ. ເອົາ ຈົກຊະ. ເອົາເຄຍຂຶ້ນມາເລີຍ ຈົກຂຶ້ນມາກໍໄດ້. ໂອເຄ ພີ່ນ້ອງ ໄດ້ລະໝາກແລກ. ເປັນ ຊຸມເຮົານະເປັນອ້າຍຊື່ໆແຫຼະ ເຂົາຜູ້ເປັນນ້ອງນະໃຈລອຍກະເດາະ ຈົກເອົາໂລດ. ແຕກເດ້ ມັນຖືກອັນນະ ຖືກສຽມ ຖືກ ຫອຍເຮືອ ໝາກຫອຍເຮືອໝາກແລກພີ່ນ້ອງເອີຍ ຂອງມື້ນີ້. ຍັງມີຢູ່ພີ່ນ້ອງໝາກໜຶ່ງ ມັນຊິມີຫຼາຍໝາກຢູ່ເນາະ ດຽວເຄາະມັນໄປ ເຄຍຂຶ້ນມາໄດ້ສ່ຳນັ້ນຫະ. ເອົານີ້ຊິເຄຍມັນອອກມາແລ້ວ ເຄຍມັນກໍ ເຄຍມັນອອກມາແລ້ວ ເອົາບໍ່? ມັນຍັງກິນຢູ່ ຢູ່ໃນຫັ້ນອີ່ຫຼີພີ່ນ້ອງ ຢູ່ໃນ ຢູ່ເດ້ ອອກມາທາງເກົ່າເລີຍ. ຖ້າມີເຫຼັກເກາະນີ້ກໍງ່າຍເນາະ. ອ່ະ ເສຍມອອກມາເລີຍ ແປັບໜຶ່ງ ເອົາໝາກນີ້ກ່ອນ. ໃນນີ້ກໍພໍຫາຢູ່ດອກພີ່ນ້ອງ ອັນນີ້ໄປຫາແຕ່ລະເທື່ອບໍ່ໄດ້ພໍໝາກ. ນີ້ ເບິ່ງອ້າຍຊິຈົກອັນ ຫຼາຍ ຜູ້ໜຶ່ງຈົກໄດ້ແລ້ວ ຜູ້ທີສອງກໍຢາກຈົກອັນໃດບັດນີ້. ເບິ່ງ ເອົາ ໃນປາກ ນີ້ໃນປາກ ຕົວເອງຖ່ວງ ຕົວເອງຕື່ນ. ໝາກທີສອງພີ່ນ້ອງເອີຍ ສ່ຳກັນເລີຍ. ເບິ່ງນີ້ວິທີເຄາະ ມັນຊິດັງແບບນີ້ ຕ່າງເຮົາເຄາະໄມ້ ກູດ ກູດ ມັນຊິບໍ່ດັງ ຕົວນີ້ແກກໆໆໆ ຄືໝາກຫີນແຕກເນາະ. ໂອເຄ ດຽວຫາເບິ່ງໝາກຕໍ່ໄປພີ່ນ້ອງ. ຂຸດຫອຍເຫຼືອເລາະໄປເລາະມາພີ່ນ້ອງ ມາຮອດທົ່ງນາ. ທົ່ງນາປີນີ້ຈັກເປັນຈັ່ງໃດ ນ້ຳເຕັມໄຮ່ນາ ນ້ຳບໍ່ແຫ້ງເລີຍປີນີ້. ອີ່ພໍ່ລາວຊິໄຖຖົມເພື່ອ ເຫັນດີປະຫຼາດ. ສ່ວນເອື້ອຍໝານໄດ້ກົບໂຕໜຶ່ງລະ ກົບໂຕໃຫຍ່ເຕີບ. ກົບກະໃຫຍ່ຄືເຈົ້າຂອງແຫຼະ ຄັນໄດ້ກົບເຖົ້າກະເຈົ້າຂອງກະເຖົ້າ ບໍ່ແມ່ນເນາະ ຫຼອຍ. ຄັນໄດ້ກົບເຖົ້າກະເຖົ້າຄືຜູ້ເຈົ້າ. ແຕ່ບໍ່ຮູ້ວ່າຊິມີກົບໂຕນ້ອຍຫຼືໂຕໃຫຍ່. ກະດຽວບໍ່ຮູ້ວ່າຊິມີກົບຫຼືກະປູ. ມື້ຍ່າງມາຕິ. ໂອ້ ນະ ກ້ຽງຄັກຢູ່ພີ່ນ້ອງເອີຍ ແຕ່ວ່າເປັນຮູແບບບໍ່ເກົ່າ ຮູໃໝ່ ພໍໃຈ. ບໍ່ເຫັນຮຸ່ງເນາະ. ທາງນີ້ລະ. ໂອ້ ຕາກ້ອງບອກວ່າບໍ່ເຫັນຮຸ່ງ ສົງໄສຕາກ້ອງກໍຊິອາຍຸຫຼາຍຈັກໜ້ອຍເນາະ. ກົ້ນເປັນຫຍັງກະດອກ ອັນທີ່ມາເບິ່ງ ເດືອນຍັງໆຢູ່ເນາະ ດິນຊຸ່ມແຮງ. ລຸ້ນເບິ່ງພີ່ນ້ອງ ຮູກ້ຽງຮູງາມ ມີບໍ່ ມີກະກ້ຽງຫັ້ນແຫຼະ ກະຂຶ້ນຮູກົ້ນໄດ້ ຮູກ້ຽງຮູງາມ. ເຫັນຮູໜ້າໃຫ້ລອຍກົດ ເຫັນບໍ່ ມັນມີຮູຢູ່ນີ້ນະ ມີກົບຢູ່ແລ້ວ ມີກົບຢູ່ແລ້ວນີ້ນະກໍ ຜູ້ໃຫ້ກຳລັງໃຈກໍເຕັມໝາກສິບ. ປາດໂທ້ ຄືເລິກແທ້. ນີ້ຄູກະຕ່າຍກ່ອນ ຂຸດເລິກໄປເລິກໄປ ຊິໄດ້ຮອດບໍ່ນ້ຳມັນເດ້. ຢູ່ໃສ? ນັ້ນ ໄດ້ຫອຍເຫຼືອບໍ່? ນີ້ບໍ່? ມີຫຍັງກໍ ກະປູພີ່ນ້ອງເອີຍ. ໂອ້ ໄປ ອໍ ໜູຊິງ. ຄືຕຸກກະຕາເລີຍ ຕຸກກະຕາ ຕຸກກະຕານະ ກະເຫັນແລ້ວ. ຕົ້ມມາໃຫ້ແມ່ມັນ. ເອົາ ມັນຄືດັງ? ອໍ ມັນສັ່ນເນາະ. ຄືຂຶ້ນບໍ່ທ່ຽງບໍ່ໄດ້. ວ້າວ ທະນູພີ່ນ້ອງເອີຍ ຜູ້ໃດແດ່ເຄີຍຫຼິ້ນ. ເອົ້າ ຄົນໝານພີ່ນ້ອງ ຄົນໝານ. ເກຍມາຫຳ ໃຊ່ໜຶ່ງ ມີແຕ່ລູກໃຫຍ່ ຫຼືວ່າໂຕບໍ່ແມ່ນຫຳບໍ່? ບໍ່ມີ. ນີ້ ບໍ່ແມ່ນໝາກນາວເດ້ພີ່ນ້ອງເອີຍ ຂອງແທ້. ຂອງແທ້. ໄປ ເອົ້າ ເຂົາກໍໄດ້ ໂອ້ຍ ກຳລັງຊິອ້າງພີ່ນ້ອງເອີຍ ເຂົາກໍໄດ້ມາຮອດເຮືອທັບໃຫຍ່ພຸ້ນ. ເຊົາເລີຍທີນີ້ ເຊົາເລີຍທີນີ້. ໂອ້ຍ ແອັກງ່າຍ ຫົວໂພນຫຼືເປັນຫຍັງເຮົາກະ ຂຸດແລ້ວໄປໄດ້ນະ. ມັນມີຮູລົງໄດ້ທາງລຸ່ມເດ້ ໄປຕອງຍັດນີ້. ເລາະໄປເລື້ອຍໆ ພີ່ນ້ອງເອີຍ ເອື້ອຍນັ້ນໄດ້ຫຼາຍແລ້ວ ຢູ່ນຳສາວລອຍ ຢູ່ໃນກະຕ່າ. ມາເບິ່ງໜ້ອຍລອຍ ຄົນໄດ້ຫຼາຍນະ. ທີມງານຜູ້ຊາຍເຮົາບໍ່ຄ່ອຍໝານປານໃດພີ່ນ້ອງ ອາດຊິມາບໍ່ແມ່ນທາງຂອງຜູ້ຊາຍ. 10 ໜ່ວຍ. ຜູ້ຊາຍໜ້າຊິມັກໝາກຫອຍແນວອື່ນ ໝາກຫອຍກັບກີ້ ເອີຍ ບໍ່ແມ່ນ ໝາກຫອຍອີ່ຫຍັງວະ ໝາກຫອຍເຊີຣີ ຫອຍເຫຼືອ ໝາກຫອຍເຫຼືອກໍມັກຢູ່ພີ່ນ້ອງເອີຍ ແຕ່ວ່າມັນບໍ່ໝານ ບໍ່ໝານເທົ່າແມ່ຍິງ. ຖືວ່າຍອມແພ້ ຍອມຍົກທຸງຂາວເລີຍ ຄັນຊິຫາແຂ່ງກັນ ເພາະວ່າເຮົາມັນບໍ່ຖະໜັດ. ຫອຍເຫຼືອກໍຫາຍາກຄືຄວາມຮັກບໍ່ເລີຍ ຫາແນວໃດກໍບໍ່ພໍ້ແມ່ນບໍ່? ປ່າທາງນີ້ເປັນປ່ານາບ່າວແອດພີ່ນ້ອງ ຍັງມີຕົ້ນໄມ້ຫຼາຍ ຍັງອຸດົມສົມບູນຢູ່ ມີຕົ້ນໄມ້ຈິກນ້ອຍ ຫາກະປົ່ງມາໃໝ່ ຖືວ່າເປັນປ່າເຫັດ ໃຫ້ຫາເຫັດໃນຊ່ວງຍາມລະດູຝົນ. ອັນນີ້ກໍໝານ ຜູ້ນີ້ກໍໝານຫຼິ້ນການ ຜູ້ນີ້ກໍໝານຫຼິ້ນການ ຜູ້ຂ້າງຫຼັງນີ້ກໍໝານຫຼິ້ນການ. ສັງເກດໂລດພີ່ນ້ອງ ຄົນໝານຊິຍ່າງມານຳຫຼັງ ຄົນບໍ່ໝານຊິຍ່າງກ່ອນ ເພາະວ່າຄົນໝານເຂົາຊິຫາແບບລະອຽດ ເຂົາຊິມີຄວາມຕັ້ງໃຈກວ່າ. ຍົກຕົວຢ່າງຄົນໝານສາມຄົນໝ່ອງໃດນີ້ແຫຼະ ສ່ວນຄົນບໍ່ໝານກໍຖືສຽມໄປຂຸດຫຍັງແຖວຕາພັງໜອງພຸ້ນແຫຼະ ບໍ່ຮູ້ວ່າເພິ່ນເຮັດອີ່ຫຍັງ. ຫຼອຍ ບໍ່ແປກເລີຍ ເປັນຫຍັງຊຸມເຮົາຈັ່ງບໍ່ໝານ. ເບິ່ງຈາກການຍ່າງ ຄົນໝານເຂົາຍັງຍ່າງນຳຫຼັງເຮົາແຫຼະ ສ່ວນຄົນບໍ່ໝານມາເຮັດຕິຂຸດນັ້ນຂຸດນີ້ໃນໜອງ. ໝານກົບບໍ່? ໝານຈັ່ງໃດ ກົບກໍເອື້ອຍໄດ້. ເຫັນແລ້ວເຂົາຂຸດພໍ້ແລ້ວຈັ່ງໄດ້ເຫັນ. ເຫັນບໍ່ພີ່ນ້ອງ ຂຸດນຳຫົວໂພນ. ອະໄພເຍືອງເບິ່ງຫັ້ນແດ່ພີ່ນ້ອງເອີຍ ຄັນພໍ້ງູເຫົ່າມັນວ່າ ສະບາຍດີສາລັດ FC ເດີ. ສາວແປບໍ່ໄດ້ມານຳບໍ່? ກໍຖາມແຫຼະ. ເບິ່ງ ເບິ່ງ ຂ້ອຍຍ່າງມາໃກ້ເພິ່ນ ເພິ່ນກຳລັງດີກັບຕົ້ນແຊ. ນີ້ ເພື່ອປະມານນີ້ ຕົດໃນກັນດົມຢູ່. ກາທຸນຈະເຊັນນີ້. ເອົ້າ ເອີຍ ກ້ອນສູງກວ່າເອື້ອຍໜ້ອຍໜຶ່ງ ຄິດໆເດີ. 170. ຈັກຊິເອົາຫຍັງໄດ້ ໝາກຫອຍເຫຼືອມາແລ້ວມັນແທກຄວາມສູງກັນ. ພາພີ່ນ້ອງຫາເລາະເມືອນະບັດນີ້ ເພາະວ່າເລີ່ມຄ່ຳໆແລ້ວ. ຊຸມເຮົາກໍຊິປັນກັນຊິໄດ້ຢູ່ຜູ້ລະໝາກສອງໝາກຫັ້ນແຫຼະ ຄັນແມ່ນປັນກັນກັບບ່າວແອດກັນ. ມີໝາກນີ້ກິນໄດ້ຢູ່ນີ້ນະ. ໃຫ້ຕົວະກັນ. ໝາກອຶ່ງກິນໄດ້. ເອີ ກິນແຍ່ຕົວະກັນກິນ. ດຽວຊິຣີວິວລົດຊາດເປັນຈັ່ງໃດ. ໂອເຄ ຍັງ ມັນອັນນັ້ນ ມັນສຸກແລ້ວ. ມັນແກ່ແລ້ວ. ມັນບໍ່ແກ່ ລົດຊາດຊິດີກວ່ານີ້ຢູ່ ສົມໆ. ຫາເລາະເມືອພີ່ນ້ອງ ຊ່ວງນີ້ກໍຍາມໜາວ. ເອີ ມີໝາກຫອຍເຫຼືອອີ່ຫຼີ. ໂອ້ຍ ທາງໂທລະສັບແລ້ວ ກຳລັງຊິແຍ່. ເອົາບໍ່ໄດ້ເນາະ ເອົາບໍ່ ໃສ່ບໍ່ ໄມ້ກໍເຂົ້າໄປເອົາມາໄວ້ຢູ່ນະ. ຄືຕາດີແທ້. ຍັງຄືເຫັນບໍ່ ແມ່ມັນ ຈັງຫວະ ນີ້ ປ້າ ໃຜຊິໄປເອົາໄດ້ ໄມ້ຍັງສຸດແລ້ວນີ້ນະ. ໄປເບິ່ງ. ເອີ. ໝາກຫອຍຕົວນີ້ນະ ຄັນຊິປຽບໃສ່ອັນອື່ນກໍປຽບໃສ່ອັນຄຳທີ່ຢູ່ໃນຮ້ານຂາຍຄຳ ເຫັນຢູ່ຫ້ອງບໍ່ມີປັນຍາເອົາ. ຜູ້ໃດເອົາໄດ້ມາເອົາເດີພີ່ນ້ອງ ຢູ່ນີ້ ຫາກບໍ່ບອກວ່າຢູ່ໃສ ບອກແຕ່ວ່າຢູ່ນີ້. ເຫັນແຕ່ຕໍ່ ກົກຄອຍພີ່ນ້ອງເອີຍ ປ່າແຖວນີ້ ມັນມີອັນຈຸດດຽວ ຢູ່ນາພໍ່ເຖົ້າ ເລາະມາບັກໄກໆເຕີບພີ່ນ້ອງເອີຍ. ອັນນີ້ນະ ຈະຄືກົກອັນນັ້ນເນາະ ຈະຄືກົກອັນລາວແລ້ງ ຫຍ້າອັນນີ້ນະ. ບໍ່ແມ່ນ ຂ້ອຍເປັນໂລເລ່ ໂລເລ່ ໂລເລ່. ບໍ່ ເຮັດນີ້ກ່ອນ. ໄດ້ໜ້ອຍໜຶ່ງບໍ່? ໝານຄັກໝານແນ່ອີ່ຫຼີ. ເມືອແລ້ວພີ່ນ້ອງ ຫາກິນມື້ນີ້ກະໄດ້ຢູ່ ໜ້າກະບາດຖືກເດ້ນີ້ ໄມ້ທັງ ເອົາເບິ່ງດູ ໄດ້ຫຍັງ? ອ້ຍ ມ່ວນປາຫາເວີຍ ກັບປົກກະຕິແຫຼະພີ່ນ້ອງເອີຍ. ໃຫ້ເບິ່ງນີ້ ໝາກຫອຍເດື່ອ ໝາກຫອຍເລື່ອ ພີ່ນ້ອງເອີຍ ມີທັງເຫັດພ້ອມ. ເອື້ອຍກັບສະແປຍັງບໍ່ໄດ້ມາເດ້ພີ່ນ້ອງເອີຍ. ພານ້ອງແທ້ ຊຽນນ້ອງແທ້ ເຂົາບໍ່ແມ່ນຊິມາງ່າຍໆ. ເມືອແລ້ວພີ່ນ້ອງເອີຍ ຄ່ຳແລ້ວ ລູກສາວກໍປະໄວ້ນຳອີ່ແມ່. ເມືອແລ້ວເດີພີ່ນ້ອງ ສຳລັບຄລິບນີ້ກໍຊິປິດໄວ້ສ່ຳນີ້ພີ່ນ້ອງ ພໍ້ກັນຄລິບວິດີໂອໜ້າເດີພີ່ນ້ອງ.